རྒྱང་མཐོང་ཁང་བརྒྱུད་དེ་སྒྲིག་རིམ་གཟིགས་མཁན་ལྷན་རྒྱས་ལ་ཇུ་ལེ། ཏེ་ནེ་ཕྱི་ཟླ་ཌི་སེམ་བར་རི་ཚེས་7་འི་ཞག་པོ་ཏེ་ནེ་ང་ཏང་རྒྱ་གར་གང་པོའི་ནང་ཏེ་ནེ་ཨརམ་ཕོར་སི་ཕ་ལེག་ཌེ་ཞུས་ཏེ་ང་ཏང་རྩི་ཡ་མཛད་དེ་འདུག་ཏང་ཨིན་ནོག། ཏེ་ནེ་འི་ཞག་རྩི་ཅེས་སི་དམིགས་གཞི་བོ་ཁྱེར་ཏེ་ན་ང་ཏང་རྒྱ་གར་རི་དམག་དཔོན་གུན་ནི་ཞག་གི་ཚུལ་ལ་ཁོང་ང་རྩི་བ་མཛད་ཅེས། ཏེ་ནེ་ཡུལ་དོན་ལ་རང་སྲོག་སལ་མཁན་གུན་ལ་རྩི་བ་མཛད་ཅེས་འི་ཞག་གི་ཚུལ་ལ་ང་ཏང་རྩི་ཡ་མཛད་དེ་འདུག་ཏང་ཨིན་ནོག། ཏེ་ནེ་ཨརམ་ཕོར་སི་ཕ་ལེག་ཌེ་རྩི་ཅེས་དང་འབྲེལ་པའི་ཏེ་ནེ་དེ་རིང་གླེ་རྒྱང་མཐོང་ཁང་སྒྲིག་རིམ་མི་ནང་ང་ཞེ་སྐུ་མགྲོན་པ་མ་ཁག་ཅན་ཅིག་ང་ཞེ་རྩ་ཅན་ཅིག་སྐྱོད་ཞུ་ཡ་མཛད་དེ་ཡོད། ཏེ་ནེ་ཁོང་ཏེ་ནེ་སྙེ་མོ་ནེ་བཞུགས་ཏེ་ཨིན་ནོག་ལེ། ཁོང་དམག་མི་ཟུར་པ་ཞིག་ཡང་དམག་མི་དཔའ་བོ་ཞིག་ཨིན་པིན། ནམ་ཀར་གིལ་ལ་དམག་འཐབ་ཆ་དུས་ཏེ་དུས་ལ་ཏེ་ནེ་དཔའ་བོའི་མཚོན་རྟགས་དཔའ་བོའི་རྟགས་མ་ཞིག་ཁོང་བསྣམས་ས་མཛད་དེ་པིན་བིར་ཅ་ཀར། ཏེ་ནེ་ཚང་མའི་སང་སྔོན་ལ་ཏེ་ནེ་ངས་དེ་རིང་འི་སྒྲིག་རིམ་མི་ནང་ཏེ་ནེ་ང་ཏང་བིར་ཅ་ཀར་སུ་བེ་དར་མེ་ཇར་ཨོ་ནར་རི་ཀེབ་ཊེན་སྐུ་ཞབས་བཀྲ་ཤིས་ཚེ་འཕེལ་ལ་ངས་ཏེ་ནེ་ང་ཞེ་འི་སྒྲིག་རིམ་མི་ནང་སྐྱོད་ཅེས་པ་ཐུགས་རྗེ་ཆེ་ཞུ་ཨིན། ཉེ་རང་དགའ་བསུ་ཞུ་ཨིན། འོང་ལེ་ཀ་ས་ལེ། ཇུ་ལེ། ཇུ་ལེ། ཏེ་ནེ་ཀེབ་ཊེན་བཀྲ་ཤིས་ཚེ་འཕེལ་ལེ་ཏེ་ནེ་ཉེ་རང་འི་མོལ་ལ་མཛད་ན་ཏེ་ནེ་འི་ཨརམ་ཕོར་སི་ཕ་ལེག་ཌེ་ཞུ་འི་ཞག་པོ་ཀ་ཟུག་ཞིག་ཡ་རྩི་ཡ་མཛད་ད་ནོག། ཅི་དམིགས་སེ་རྩི་ཡ་མཛད་ད་ནོག། ང་ལ་འི་བའི་ཙ་པིག་ཞིག་ང་ཏང་མདོར་བསྡུས་ཤིག་ང་ལ་ངས་ཞུ་བ་ཕུལ་ཀ་ས་ལེ། མི་མང་ཚང་མ་ཇུ་ལེ། ཏེ་ནེ་ཨར་མི་ཕ་ལེག་ཌེ་རྒྱ་གར་ཨ་ཛཱད་ཇབ་སོང་སྟེ་ནང་ཏེ་ན་སྟིང་པོ་ན་ཁྱེར་ཏེ་ནང་ཨར་མི་ཡང་ན་བིང་མཁན་ཨར་མི་མེ་ཊེན་ཨར་མི་ཕེ་མི་ལི་གུན་ལ་རྩི་བེག་བཏང་ཅེས་ལ་ཀ་མི་ཊི་བེ་ཊ་སོང་ཏོ་ཧ་ལེ། ཀ་མི་ཊི་ཁྱེར་ཏེ་ནང་དོའང་ 28 August 1949 ཨིན། ཨན་ཌར་ཌི་ཕེན་སི་མི་ནིས་ཊར་ཨིན། ཨ་ཆ་ཏེ་ནང་ཐག་ཆད་གཉིས་སོང་ཏོག། དང་པོ་ད་7 ཌི་སེམ་བར་ལ་ཨར་མི་ཕ་ལེག་ཌེ་རྩི་ཅེས་པོ་ཐག་ཆད་ཏོག། གཉིས་པ་ཁྱེར་ཏེ་ནང་ཏེ་ནེ་ཨར་མི་ཕ་ལེག་ཌེ་ཞག་ག་ཅི་ཅོ་ཨིན་ཟེར་པ་སང་ཕ་ལེག་ཚུན་ཚེ་བྲང་ཀ་བཏགས་ཅེས་ཅོས་སེ་དོ་པབ་ལིག་གི་ནང་ང་སོང་སྟེ་ཏེ་ནེ་ཌིས་ཊི་བིའུ་ཤན་ཅོ་ཅེས་ལ་ཧ་ལེ། ཏེ་བའི་རི་ཊརན་ལ་ཁྱེར་ཏེ་ནང་ཏེ་ནེ་མི་མང་གུན་ནི་ཀ་ན་ཌོ་ནེ་ཤན་ཙོགས་ཤིག་ཁྱོང་ཅེས་ལ། ཏེ་ནེ་ཏེ་ཌོ་ནེ་ཤན་བོ་ཏེ་ནེ་ཁྱོང་སེ་ན་ང་ཏང་ཅི་ཅོ་ཨིན་ཟེར་པ་སང་ཚང་མ་སང་ང་ལ་ད་ལེ་བེ་ཊལ་ཀེ་ཞུ་ལི་ཊི། Welfare of battle casualty. དམག་འཐབ་བི་ནང་ང་གཟུགས་གཞི་སྐྱོན་པ་ཕོག་སྟེ་ཏེ་ཟུག་སོང་མཁན་གུན་ལ་ཁོང་ང་ཡ་ཏོ་ཅོ་ཅེས། ཁོང་ང་ད་གམ་པ་ལག་པ་ཨ་ཟུག་སྤོ་ཅེས་འགྲོ་ཏེ་ས་ག་ནང་ང་བཏང་ཅེས་ལ་འི་ཅི་ག་ཌོ་ནེ་ཤན་བོ་ཅོ་ཅེས་ནོག་ཧ་ལེ། གཉིས་པ་ཁྱེར་ཏེ་ནང་ལེ་ Serving Soldier Welfare Family. ཏེ་ཡར་ཁོང་ཕེ་མི་ལི་གུན་ལ་ནང་ཚང་གུན་ལ་ཅི་པོ་ལོབ་ལམ་རིག་ཡོད་ཕྲུ་གུ་གུན་ལ་ཇེ་སེ་སར་བིས་ཁོ་ཐག་རིང་ང་དུག་སེ་ནོག། ཁོའི་ཕེ་མི་ལི་ནང་ང་པོ་ལོབ་ལམ་རིག་ཡོད་དོ། ཨེ་ཇུ་ཀེ་ཤན་སའིཌ་ལ་ཁོ་ཞབས་ཕྱི་ཞུ་དགོས་ཤེས་དུག་དོ། ཡང་དོ་མེན་པ་ཅི་རིག་ཡོད་ནང་ཏེ་ནང་ང་ཁྱེར་ཏེ་ནང་ཡ་ཏོ་ཅོ་ཅེས་ལ་འི་ཌོ་ནེ་ཤན་བོ་ཅོས་ཏོ་ཧ་ལེ། གསུམ་པ་ཁྱེར་ཏེ་ནང་ཏེ་ནེ་རི་སེ་ཊལ་མེནཊ། རི་སེ་ཊལ་མེནཊ་ཉམ་པོ་ཉམ་པོ་ཏེ་ན་ཨེགས་སར་བིས་མེན་ནི་ཕེ་མི་ལི་གུན་ལ་ཏེ་ནེ་འི་ནང་ང་ཞབས་ཏོག་བཏང་ང་ལ་ཡོད་ཅོས་ཏོ་ཧ་ལེ། རི་སེ་ཊལ་མེནཊ་ཟེར་ཏང་ང་ཅེ་ཨར་མི་ཡང་བིང་ང་སང་སྔན་ལ་ཏེ་ནེ་རང་རང་ངི་ཅོ་ཡ་ཞིག་ཡོང་ཅན། ཏེ་ཅན་ཧ་ཉེ་རང་ཅི་སྐོར་ར་ཞིག་ཅོན་ཇེ་སེ་མི་སཱལ་བཏང་ན་དག་ས་མེ་སད་ཅེས་སི་ཊེ་ནིང་ཅིག་ཅོ་ཅེས། ཨི་ལེག་ཊིག་གི་ཊེ་ནིང་ཅོ་ཅེས། ཏེ་ན་ཙོགས་ལ་མེ་ཀ་ནིག་ཊེ་ནིང་ཅོ་ཅེས། ཧོ་ཊེལ་ལི་ཊེ་ནིང་ཅོ་ཅེས། ཏེ་ཟུག་ཡོང་ཅན་ཧ་ལེ། དོ་མེན་པ་ཁོང་ཕེ་མི་ལི་གུན་ལ་འོ་རི་ཞབས་ཏོག་ཞུ་ཅེས་ལ་འི་གསུམ་པ་ཅོས་སེ་ནོག་ཧ་ལེ། དོ་མེན་པ་ཨར་མི་ཕ་ལེག་ཌེ་ཞག་ག་ཨར་མི་ཕོར་སེས་ནེ་ཝི་ཨེར་ཕོརས་ཚང་ཀས་ཧ་ལེ། རྒྱ་གར་རི་ནང་ང་ཨེན་ཊར་ཊེན་མེནཊ་ཅིག་ཅོ་རུག་ཧ་ལེ། ཨེན་ཊར་ཊེན་མེནཊ་ཅིག་ཅོས་སེ་ཏེ་ནེ་དེའང་ནང་ཌོ་ནེ་ཤན་ཀ་ལེག་ཅོ་རུག་ཧ་ལེ། དོ་མེན་པ་ཌྲ་མ་ཙོགས་རེ་ཡང་ཅོ་རུག་ཧ་ལེ། ཏེ་ཀ་ནང་ཡོང་མཁན་བོ་ཚང་མ་ཏེ་ནེ་འི་ནང་ང་ཁྱེར་ཏེ་ནང་ཁར་ཆ་ཅོ་ཧ་ལེ། ཚང་མ་ཚང་མ་ལ་ད་མ་ན་མི་མང་ཚང་མ་ཏེ་ནེ་ཕ་ལེག་ཌེ་ཨར་མི་ཕ་ལེག་ཌེ་ཞག་ག་ཚང་མ་མུ་བ་རིག་ཞུ་ཨིན། དོ་མེན་པ་ང་ཏི་རི་ལེ་ནང་དག་ས་ནོག་ང་ཏི་སོལ་ཇར་བོར་ཌི་ནོག་ལེ། ཁོང་ཁྱེར་ཏེ་ནང་ཨོ་ཕིས་ས་ག་སྐྱོད་དེ་ཕ་ལེག་ཌིས་ཊི་བིའུ་ཤན་ཅོ་རུག། དོ་མེན་པ་ང་ཞེ་ཨེགས་སར་བིས་མེན་ལིག་གི་ཨིན་ན་ཨོ་ཕིས་ཤིག་ཡོད་ལེ། ཏེ་ནེ་ཁོང་ངང་སྐྱོད་དེ་ཏེ་ནེ་ཨོ་ཕིས་ས་ག་སྐྱོད་དེ་ཕ་ལེག་ས་ལེ་མང་ཉུང་ཌོ་ནེ་ཤན་ཅོ་ རོགས་རམ་ཕུལ་ཏེ་ང་ཏང་ ཕན་བདེ་ཕི་ཡ་ཁོང་ངི་ཚེ་འཕེལ་ཏེ་ཕི་ཡ་ཕྱག་ལས་མཛད་ད་ཀྱག་བདེ་མོ་སྐྱོད་ལེ། ཏེ་བོ་ནང་ཏེ་ནེ་ད་ཉེ་རང་སྐོར་ལ་ཙ་པིག་ཞིག་ང་ཏང་ཞུ་ན་ལེ། ཉེ་རང་ཏེ་ནེ་འི་ཀར་གིལ་དམག་འཐབ་སི་ཞིག་ལ་ང་ཏང་བིར་ཅ་ཀར་ང་ཏང་དཔའ་བོའི་གཟེངས་རྟགས་ནམ་ས་མཛད་དེ་མི་ན་ལ་ལེ། ཏེ་ནེ་ཚང་མའི་སང་སྔོན་ལ་ད་ཉེ་རང་ཡོན་ཏན་པོ་ག་ན་ག་ཚུགས་པ་སྦྱང་མཛད་པིན། ཏེ་ནེ་དམག་མི་ན་སྐྱོད་ཅེས་སི་འདོད་པ་ཏེ་ནེ་ག་ཟུག་ཞིག་འི་སྐབས་པོ་ཉེ་རང་ཐོབ་པ་མཛད་དེ། འི་སྐོར་ལ་ཙ་པིག་ཞིག་ཞིབ་གསལ་མོལ་ན། ཡོན་ཏན་ཟེར་མ་ནང་ཨིད་ཆིན་སྤེག་ཡོན་ཏན་ཅིག་ང་དེ་ཙ་ན་མ་ཐོབ་པ། གོ་མ་ཁེ་རེ་ནང་ང་ལྔ་པེག་སིལ། ཏེ་ནང་ངེར་བརྒྱད་པེག་ཨེག་ཛམ་བཏང་སྤིན། ཏེ་བཅུ་པེག་ཨེག་ཛམ་བཏང་སྤིན། ང་ཁ་ཆུ་ལ་ཀ་ས་ང་མེ་ཊྲིག་ཅོས་སྤིན། ཀ་ས། ཀ་ས་ལེ། ཏེ་ནེ་དམག་མི་ན་བཞུགས་སེ་སྟིང་ནེ་ང་ཏང་སྐབས་བྱུང་འདུག་པ་ལ་ལེ། ང་ཏང་སློབ་སྦྱོང་མཛད་ཅེས་སི་ཏེ་ཟུག་ག་ཟུག་ཞིག་མ་མཛད་པིན་ལེ། དམག་མི་ན་ང་བཞུགས་སེ་ང་ཞེ་ཀ་ལཱས་ཟེར་ཡོང་ཙང་ལེ། ཧིན་དི་ང་ཀ་ལཱས་ 1 ཅོས་པིན་ལེ། ཏེ་ན་ཙོགས་ལ་ཨིང་ལིཤ་ཟེར་ཡོང་ཙང་ལེ། ཨིང་ལིཤ་སེ་ཀནཌ་ཅོས་པིན་ལེ། ཏེ་ན་ཙོགས་ལ་མེབ་རི་ཌིང་ 1 ཅོས་པིན། དོ་མེན་པ་ང་ཏེ་ནེ་ཀོ་རོ་སང་བན་ཅིག་ཅོ་ཅེས་སི་སྐབས་འདུག། སྐྱོད་ལེ། ད་ང་ཏང་ཀར་གིལ་དམག་འཐབ་ནམ་ང་ཏང་1999ཡིན་ན་སྐྱོད་དེན་མི་ན་ལ་ལེ་སོང་སྟེན་པིན། ཏེ་ཙ་ནེ་ཏེ་ནེ་པ་ཀི་སི་ཐན་ནི་མི་ཡོས་པའི་ཚུལ་ལ་ང་ཏང་རྒྱ་གར་རི་ས་མཚམས་སྒོམ་སྟེ་ཡོངས་ཏེ་མི་ཡོས་ལ་མི་ཡོས་པའི་ཚུལ་ལ་ང་ཏང་བདག་འཛིན་རྒྱབ་ཅེས་ཏེ་ནེ་ཚང་སེ་ཡོང་ཅེས་ཏེ་མ་ཨ་ཟུག་པོ་སྐྱོད་དེན་མི་ན་ལ་ལེ། ཏེ་ནེ་ཉེ་རང་ཀ་ཟུག་ཞིག་ཞུན་ད་ཉེ་རང་ཡིན་ན་ཁེ་ཏེ་ནང་ཡིན་ན་ཁེ་ཏེ་ནང་ཡིན་ན་དཔའ་བོའི་གཟེངས་རྟགས་ཉེ་རང་དཔའ་བོའི་རྟགས་མ་ཉེ་རང་ནེ་མཛད་དེན་པིན། རྒྱ་གར་གཞུང་གི་ཕྱོགས་ནེ་ང་ཏང་བིར་ཅ་ཀར་ཞུས་སེ། འི་སྐོར་ལ་འི་དམག་འཐབ་སི་སྐོར་ལ་ཀ་ཟུག་ཞིག་ཉེ་རང་འི་ནེ་ན་མཛད་དེ་ནོག། འི་སྐོར་ལ་ཙ་པིག་ཞིག་ཉེ་རང་ཞིབ་གསལ་ནན་པོ་ང་སྐོར་ལ་ང་ཏང་གཟིགས་མོ་པ་ནང་རྒྱས་ལ་མོལ་ལ་མཛད་ན་ལེ། མི་མང་ཚང་མ་ཐུགས་རྒྱུས་ཟིན་ནོག། ནན་ཏི་ནེ་ནེ་ན་ཏེ་ནེ་པ་ཀི་སི་ཐན་ད་མ་ན་སོ་ཅེ་བསམ་ཅེ་ཟེར་ཙོགས་ལ་ང་ཏི་རྒྱ་གར་རི་ག་ག་རི་མཐོན་པོ་ཁ་སྐད་དི་ག་ར་ན་བཏང་སེ་འི་པ་ཏ་ལིག་ཚུགས་པ། ལུང་པ་ཚང་མའི་ནང་ཁོང་ཡོང་སེ་རི་གོ་ས་ཀ་ཁོང་འདུག་སྟོ་ཧ་ལེ། ཏེ་ནེ་ཏེ་སྟིང་ན་ཁེ་རེ་ནང་རྒྱ་གར་ལ་པ་ཏ་ཆ་ཅི་ནང་ད་ཁོང་ཕིང་ཏེ་ཀ་ན་བིང་མ་བིང་པ་སང་ལ་ཌའི་སོང་། ལ་ཌའི་ཁེ་རེ་ནང་ཟླ་གསུམ་འགྲུལ་ལེ་ནང་མེ་ན། ལ་ཌའི་ཙ་ན་ང་ཞ་ཚང་མ་ཨམ་ཏོར་སི་པའི་ཏེ་ཙ་ན་ང་ཞ་འི་བྱང་ཐང་ཌི་པ་ལོའི་ཅོ་པིན་ལ་དྭགས་སི་སྐོར་མང་ཆེ་ཡ། ཏེ་ནེ་ང་ཁ་རུ་ཡོད་པིན་ལེ། ཏེ་ནེ་ཁ་རུ་ན་ང་ཞ་ཨ་དེ་ཞིག་ཐོབ། ལ་ཌའི་ཡ་ཏེ་ནེ་ཨ་རུ་ལ་ཌའི་ཆ་ཆ་འདུག་ལོ། ཨ་རུ་ཆ་ག་འདུག་ཟེར་ནེ་བ་ཏ་ལི་ག་བ་ཏ་ལི་ག་ང་ཞ་ཁེལ་ཏེ། ཏེ་ཙ་ན་བ་ཏ་ལི་ག་ཆ་ཙ་ན་བ་ཏ་ལི་གི་ཏེ་ན་ཕུག་ལ་པུ་ར་མེན་པེག་པུ་ར་ས་མན་ཁུར་རེ་སོང་སྟེ་ནོག། ཨ་མུ་ནི་ཤན་ཀོ་ལོ་དིང་ཧ་ཏི་ཡ་ཅི་ཚང་མ་ཁུར་རེ་སོང་སྟེ་ནོག། དག་ས་ད་མ་ན་གོ་ཚང་མ་ག་རི་སླེབས་འདུག་ཧ་ལེ། ཏེ་ནེ་ཁོ་མ་ན་ཉེ་མོ་ཚུགས་པ་ཡོང་སེ་འདུག་ཧ་ལེ། ང་ཏི་ཇ་ག་ཚང་མའི་ཀ་ཁོང་ང་ཏེ་ཉེ་མོ་ཡོང་ཁན་པོ་ལ་ཅང་མ་ཅང་ང་ཅ་ལུང་པའི་ཕུག་ལ་སོང་ཧ་ལེ། ལས་ལུང་པ་ཆ་ཏེ་ལུང་པའི་དལ་དོང་སྐྱེ་ཀ་ན་ཁོ་འདུག་སེ་འདུག། དོ་ང་ཅ་མཚན་ལ་མུ་ཝིང་ཅོ་སེ་ནོག། ད་ཉི་མ་ད་ཏེ་ཁོང་ང་ག་ན་མཐོང་པ་སང་ཕ་ཡར་ཅོ་སེ་ཉན་ན་མི་ནུག་ཧ་ལེ། ཏེ་ནེ་མཚན་ལ་མུ་ཅོ་སེ་གྱེན་ལ་སོང་པ་སང་ལ་ཌའི་ཁེ་རེ་ནང་མ་ན་གྱེན་ལ་སོང་སྟེ་ལ་སྣོ་ལེ་ནོག་ངེ་རང་ལེ། ལ་ཌའི་མ་མང་པེག་ང་རང་ཅར་ཨ་ཏེ་གི་ནང་ང་ཡོད་པིན་ལེ། ཅར་ཨ་ཏེ་གྱེན་ན་ད་ང་ཨ་སི་ལི་ང་དག་ས་བིར་ཅ་ཀར་ཐོབ་སེ་དོ་འབྲོག་ཧིལ་སེ་ཟེར་སེ་ཀ་ཡིན་པིན་ལེ། འབྲོག་ཧིལ་ལི་ཀ་ང་ཞེ་གོ་མ་ཏིས་ཏ་རིག་ཨ་ཊེག་ཅིག་བཏང་སྤིན། KKV ཀམ་པི་ནི་ནང་ཨིན་ཌས་ཝི་ཀམ་པ་ནི་ང་ཉམ་པོ་ལེ། ང་ཞ་ཁེ་རེ་ནང་ཨ་ཊེག་སག་སེས་མ་སོང་ཝིད་ཌྲོ་ཅོ་གོས། ཅི་ཡ་ཞུ་ན་མ་ན་དུས་མ་ནི་མ་ན་པོ་ཟི་ཤན་རྒྱལ་ལ་ནེ་ནེ་མ་ན་ཁོ་མ་ན་ཕ་ཡར་ཡོང་སེ་ཁ་ལོ་མ་ང་ཞ་ཝིད་ཌྲོ་ཅོ་གོས་པེ་ཅིག་ན། ཏེ་ནེ་རི་ཡང་ཙེག་ཞིག་ཡོག་རི་ཡ་འདུག། 5000 པིག་ཟེར་ཁན་ཅིག་ཏེ་ཀ་ཡོང་སེ་འདུག་སྤིན་ཧ་ལེ། ཏིས་ཏ་རིག་ཡིན་པིན། ཏིས་ཏ་རིག་ང་ཞ་ཏེ་ཀ་ན་ཝིད་ཌྲོ་ཅོ་སེ་ཡོང་སྤ་ཏེ་ན་ང་ཞེ་ཅིག་ཅིག་ཤེ་ཡིད་སོང་ཧ་ལེ། ཏེ་ནེ་ཁོང་ཌེཌ་བོ་ཌི་ཡང་ང་ཞ་ཁྱོང་མ་བཅུག་ཁྱོང་གི་དུས་མ་ན་ཨ་ན་སྟག་ན་འདུག། ཕ་ཡར་མ་ན་ཕ་ཡར་ཅོན་འདུག་སེ། ཏེ་ནེ་ 5 ཏ་རིག་ག་དུ་བ་ར་ཡང་ 5 ཇུ་ལའི་ཡང་དུ་བ་ར་ཨ་ཊེག་གི་པ་ལ་ནིང་ཅོས་སྔ་ཏོག་ཅིག་ལེ། ང་ཞེ་ཝིང་ཀ་མན་ཌར་ཏེ་ནེ་ཀར་ནལ་ཅན་ཌོག་ས་ཧེབ་ཡོད་པིན། ཏེ་ནེ་ཁོང་ང་ཞ་ཀ་ཁེ་རེ་ཨབ་སར་ཇ་ཤུ་ཚང་ཀ་ཁེ་རེ་ཨ་ཀ་ང་ཞ་ཌི་ཊེལ་བི་རི་ཕིང་ཅོས་ས་ལེ། ཨ་ཊེག་གི་ཟུག་ག་བཏང་ཙན་ག་ཟུག་ག་བཏང་ཙན་ཏེ་ཚང་མ་ཁོས་པུ་ར་ཌི་ཊེལ་ཅོས་སེ་སྟིང་ན་ཏེ་ནེ་ང་ཨ་ཊེག་གི་ཇ་ཤུ་ཌི་ཊེལ་ཅོས་ཉན་ན་ལེ། ཨ་ཊེག་ག་ཨབ་མེ་ཌི་ཊེལ་ཀར་རང་ཟེར་ཅི་ད་ང་ཨ་ཊེག་ག་ང་ནང་པོ་ཇ་ཝན་གུ་རུབ་ལིཌ་ཅོས་སེ་ལེ། གུ་རུབ་ལིཌ། གུ་རུབ་གསུམ་ཨིན་ནོག་ལེ། ད་ཨ་ཊེག་ཅིག་ཅིག་ཡོད་ཀྱག་ལེ། ཕ་ཡར་སི་པོར་ཊ་བཏང་ཁན་མི་ད་ 20 ཡོད། ཏེ་ནེ་རི་ཛར་བ་ཡང་ང་ཞེ་རྒྱབ་ན་ཡོང་ཁན་མི་ད་ 20 ཡོད་པིན་ཧ་ལེ། རོགས་ཅོ་ཁན་ང་ཞ་ཨ་ཟུག་ཆ་ན། ཨ་ཆ་ཕ་ཡར་སི་པོར་ཊ་ཡང་མ་ཐོབ་ཧ་ལེ། 6 ཏ་རིག་ག་ང་ཞ་ཏག་རི་བན་འོ་རི་ཀ་ན་བིང་བིན་ཚ་ནི་དགུ་ནང་ཕེ་དི་ཀ་ལེ། ཏེ་ནེ་བོ་ཕོར་ཅིག་ང་ཞ་150་རོན་ཅིག་མ་ན་ཕེར་ཅི་པོ་ཏི་ཀ་ཐོབ་སྟེ་ཡོད་པིན། བོ་ཕོར་ཅིག་མ་ན་རྒྱ་ལ་ཕེར་ཅི་པོ་ཏི་ང་ཞ་རོགས་ཐོབ། ཏེ་ནེ་ང་ཏི་རི་ཇ་ཝན་གུན་ནི་ཀ་ན་ཕེར་མ་ན་ཅི་པོ་ཏི་ཐོབ་མ་ཅུག་ཀྱུང་ཀི་ཨ་ཀ་ཁོའི་པོ་ཟི་ཤན་ནན་ཅུག་མ་ཅུག་ཁོ་ཁེ་ན་ནང་མ་ན་སྟག་ག་དུག་ཁ་ལེ། ཏེ་ནེ་ང་ཞ་དེ་ཀ་ན་ཀུ་ལེ་བིང་སྟེ་བིང་སྟེ་ཚ་ནི་12་ཤིག་ག་ཏེ་ནེ་ང་ཞ་ཨ་དེ་གྲོངས་ཀ་ནི་དེ་ཀ་སླེབ། ཏེ་ནེ་དེ་ཀ་ཁོ་ཨ་ཅང་མ་ཅོ་ང་ཞ་གྱེན་ལ་སོང་པིན། ཏེ་ནེ་ལེ་ཐག་པ་བཏང་དགོས་ས་ལེ། ད་མ་ན་བིལ་ཀུལ་ཧེང་གིང་དུག་པ་མ་ན་བྲག་ཟང་ལེ། གཟར་པོ་ལེ། ཏེ་ནེ་ཐག་པ་བཏང་སེ་ཐག་པ་ང་ཞེ་ཉིས་ཕིགས་ཅོས་པིན་ཧ་ལེ། ཐག་པའི་ཀ་ན་སོང་སྟེ་ཀུ་ལེ་ཡ་སོང་སྟེ་ཁོའི་ཕེར་ཡོང་དུག་ཨ་ན་ཤི་ལིང་ཅོ་རུག་ཉམ་པོ་ཉམ་པོ་ལེཊ་བཏང་དུག་མ་ན་ཚ་ནི་ནོག་ལེ། དེ་ཞ་ན་6་ཇུ་ལའི་ཡ་ཤ་མ་ན་ཕུལ་མུན་ནང་ཡོང་དུག་ཧ་ལེ། མ་ན་དེར་མོ་ཕུལ་ང་ཏང་ལགས་མོ་ཡོང་བ་ཅི་ན་ཡང་མུ་ཅོ་ཉན་ན་མི་ནུག། ང་ཞ་མོ་ས་མི་སང་ས་དང་ཉམ་པོ་ག་གཞུང་གཞུང་ང་ཤིན་ཡོང་ས་ལེ། ཤིན་ཡོང་ཅས་པི་ཀ་ཅབ་ཤིན་ཡོང་བ་ཅི་ན་མང་སི་པིཌ་ནང་པོ་ང་ཞ་ཨ་གེ་བ་ར་སོང་མི་ན་ལེ། ཏེ་ནེ་སྔ་ཏོག་ང་ཞ་ཟང་ང་ཟིང་ངེ་ཙོགས་ལ་ཏེ་ནེ་ཨ་སྟག་ག་ཁེལ་ཧ་ལེ། སྟག་པི་ཀ་ཅབ་ཆ་ཅི་ན་ང་སང་ང་ལ་ཧ་ཝལ་དར་རྡོ་རྗེ་ཟེར་ཅིག་དང་ང་ཏི་ལེ་དག་ས་ཧ་ནུ་པི་ཡོད་པིན། ཁོ་སྔན་ལ་སོང་ཁོའི་རྒྱབ་པོ་ན་ང་ཅབ་སོང་པིན། ང་ཅག་སྐ་ཅབ་ཨ་ཀ་པོ་ཟི་ཤན་ཅབ་ནེ་ན་ཅི་ནང་ལེ་ཕེར་ཁོ་ལ་ཅོས་པ་མ་ཡོས་ང་ཙོགས་མི་ན་རག་མི་ན་ཧ་ལེ། མ་ན་ཨི་ཧེལ་མེཊ་གུན་ལའང་ཕོག་སྟེ་མ་ན་ཨི་ཟུག་ཨི་ཟུག་ཆ་ན་ཧ་ལེ། ད་ང་ཞ་སང་ཕེར་བཏང་སྟེ་ཉམ་པོ་ང་ཞ་ཡ་མི་ན་20་འང་ཚེ་རི་ཀ་ཡོང་ཅིག་དང་ཕ་ཡར་ཅོས་ཀྱག་ལེ་མ་ན་གན་ཊེག་མ་ན་ཕ་ཡར་མ་གན་ཊ་སང་ཐལ་ལེ་སོང་ང་ལེ། ཉི་མ་ཐལ་ཏོ་སེ་མ་ན་བན་ཅིག་ཚུགས་པ། ཏེ་ན་ང་ཏེ་ནེ་ཏེ་སྟིང་ན་ཁོང་ཤོར་ཆ་ཤུ་རུ་སོང་ང་ལེ། ཏེ་ཀ་ཁོང་ང་ཞེ་པ་ཀི་སི་ཐན་ནི་མི་ན་ང་ཞེ་ཏེ་ཀ་ས་ཆ་ལེ། ཉམ་པོ་སི་པའི་ཧུ་ནར་ཤ་ཟེར་ཁན་ཅིག་དུག་ཧ་ལེ། ཁོ་ང་ཞེ་ཟིན་ད་ཟུན་སོང་ང་ལེ། ཁོའི་ཁམ་པ་ཕོག་སྟེ་དུག། ཏེ་ནེ་དོ་མེན་པ་ཏེ་ནེ་པ་ཀི་སི་ཐན་ནི་རེ་ཕལ་ལྔ་ཟུན་པིན་ལེ། ཏེ་UMG་ཏེ་ནེ་ཆེན་མོ་ཁོང་ཧ་ཐི་ཡར་ཆེན་མོ་ཁོ་རང་ངོ་ནོ། དོ་སུམ་ཟུམ་ལེ། ཨི་ནེ་མོ་ཊར་40MM་ཟེར་རིན་དུག། དོ་ཉིས་ཟུམ། ཊེ་ལེ་སི་ཀོབ་ཝིད་སི་ནའི་པར་ཨིན་ནོག། ཊེ་ལེ་སི་ཀོབ་བཏགས་སེ་དུག། དོ་ཟེར་ན་ཅི་ག་བཏང་ཆ་ནོག་ལེ། ཧ་ལི་ཌེ་བར་གུན་ཅི་ག་གུན་ལ་པེ་ལེཊ་གུན་ལ། འོ་རང་ཁོང་ནེ་ཁྱོངས་སེ་དུག། དོ་མེན་པ་ཨ་ཀ་ཊེ་ལེ་ཕོན་རང་ནེ་དུག། ཟ་ཆས་འཐུང་ཆས་མ་ན་ཏ་ཀི་ཚན་ཏེ་ཡ་མ་ན་བན་ཌལ་ཅོས་སེ་དུག་ཧ་ལེ། ཏེ་ནེ་ཏེ་ན་ང་གུ་ལི་ཉིས་ཕོག་ལེ། གུ་ལི་ཉིས་ཕོག་ཁན་བོའང་པ་ཏ་མ་སོང་སྟིང་ན་ཁོ་ཤོར་རེ་ཅབ་དྲུལ་ལ་ཅི་ནང་ང་ཅབ་དྲུལ་ལ་ཅི་ནང་ཏེ་ནེ་རྐང་པའི་སྦུ་ཊི་ནང་ང་ཁྱེར་ནང་ཁྲག་ཅི་ཨ་ཟུག་ཨི་ཟུག་ཨ་ཅིག་ཅིག་ཟག་ཅབ་དོ་ཟེར་ཅི་ནང་ཨི་ཀ་ཏེ་ནེ་པེ་རེ་ཡོང་ས་ལེ། པེ་རེ་ཡོང་བ་ཅི་ནང་ཉམ་པོ་ང་ཅི་ན་སི་ཡ་སྟེན་རྒྱབ་ན་ཡོད་པིན་ལེ། ཏེ་ནེ་ཏེ་ཀ་ཁོང་མར་ཕི་ཨིན་ཇེག་ཤན་དང་ཨིན་ཇེག་ཤན་དང་མ་ན་ཟུར་མོ་མེད་ཁན་ཚོང་ཉེ་རང་ཡོག་ག་སོང་ལོ། ང་ཟེར་པ་ང་ཡོག་ག་ཆ་མེད། ང་ཇ་ཝན་གུན་ནང་པོ་ཨ་གེ་ད་རུང་ང་ཅང་ཨ་ཟུག་ཅོ་ཟེར་རེ་དུག་པིན། ཨ་ཁེར་ང་སྟིང་ན་ད་ཡོག་ག་བབ་གོས་མ་ན་ཨ་ཇ་ན་པ་རེ་ག་ཟེར་རེ་ང་ཡོག་ག་ཕབ་ས་ལེ། ཏེ་ནེ་ཏེ་ན་ང་ཚང་མ་སང་ང་ཞེ་ཀར་གིལ་ལི་ནང་ང་རང་བསམ་ཚོ་དེ་ཁོ་རེ་ཚང་མ་སང་ཧེན་ཊུ་ཧེན་མ་ན་ལ་ཌའི་སོང་ཁན་བོ་མ་ཀགས་པོ་འོ་རོ་སོང་། ཅབ་དེ་ཀ་ང་ཞ་སེག་སེག་ཆ་ཅི་ནང་མ་ན་ཡོད་ཁན་ནི་ཇ་ག་ཚང་མ་ན་ཤོར་ལེ། མ་ན་ཡོད་ཁན་ནི་ཇ་ག་ཚང་མ་ན་ཤོར། ཤོར་ཤོར་རེ་ནང་རྒྱབ་པོ་ན་ང་ཏང་ཆ་ཅུག་སྤིན་ན་ཁོ་ག་ཚུགས་པ་ཆ་ཅན་མ་ན་དོ་ཨ་ཌི་ཡ་མི་དུག། ཁོ་མ་ན་ལོག་སེ་མ་ལྟ་ཤོར་དུག་ཧ་ལེ། ང་ཞ་ཁྱེར་རེ་ནང་LOC་ན་ཀ་ར་མི་ཅོ་ཟེར་པ་སང་དེ་ནང་ཡང་ཆ་མ་ཅུག་ག་དུག་ས་ལེ། ང་ཏི་དགག་བྱ་བཏང་སེ། ཨ་གར་དེ་ཙ་ན་དགག་བྱ་མ་བཏང་སྤིན་ན་ཁོ་མ་ན་ཅི་ཤེས་ག་ཚུགས་པ་ཆ་ཅན་ལེ། མ་ན་ལ་སྐུའི་ག་རུ་ཅི་ག་ཧེཌ་ཀོ་ཊར་དེ་ཚུགས་པ་ཁོ་ཤོར་ཅན་ཅས་དུག་ཧ། འོ་ཟུག་སྐྱོད་ཁ། སྐྱོད་ལེ། ཏེ་ནེ་ཨིན་ན་ཕྱག་ལས་པོ་ཉེ་རང་ངི་སྙིང་སྟོབས་ཨི་སྤལ་ཅལ་ས་ནི་ལས་པོ་ཕྱག་ལས་པོ་མཛད་དེ་ཏེ་ཡོད་ལ་ངོས་འཛིན་མཛད་དེ་ང་ཏང་རྒྱ་གར་ར་བཞུགས་ནེ་ང་ཏང་བིར་ཅ་ཀ་རི་ང་ཏང་དམག་མི་ཨི་རྟགས་མ་ཉེ་རང་ཕུལ་ལ་མཛད་དེ་ནོག་ལེ། སྐྱོད་ལེ། ད་ཨི་དམག་ཆ་ཅིག་ནེ་ཡང་པོ་ད་སི་པ་ཞིག་ཨིན་པ་ནེ་ཕར་ལ་ང་ཏང་དམག་མི་ཞིག་ཨིན་པ་ནེ་ཕར་ལ་ངན་ལ་ངན་ལ་ཉེ་ཞ་བིང་དགོས་ས་ནོག་ནམ་ན་ཚུལ་ཚོར་ར་ནམ་པོ། ཏེ་ཙ་ནེ་ཀ་ཟུག་སྟོབས་ཤིག་ཡོང་རག་པིན་གྱི་ང་སྐྱོད་ཆ་དགོས་ཨིན་ན་ང་ཨི་དགྲ་བོ་གུན་ངས་མེད་ཁན་ཅོ་དགོས། ཨི་གུན་ཕིངས་སེ་སལ་དགོས། ངའི་ས་ཀྱད་དི་ང་ཏང་ཨི་ཀ་བདག་འཛིན་རྒྱབ་སེ་དུག་སེ་དུག། ཏེ་བོ་ཀ་ཟུག་ཤིག་སྙིང་སྟོབས་ཤིག་ཉེ་ར་སྐྱོད་ དོ་ད་ང་ཅ་གོ་མ་ཏེ་ནེ་སི་པ་བཞུགས་ས་ཅི་ནང་ཧ་ལེ། ཏེ་ན་ཊེ་ནིང་བོ་བཏང་ནོག་པ་ཧ་ལེ། དུས་མན་ལ་ག་ཟུག་ག་ས་ཅན་ང་ཏི་དེ་སི་ཕི་ཡ་དེས་བག་ཏི་ག་ཟུག་ག་ང་ཏི་ནང་ཇཟ་བ་པེ་ད་ཅོ་ཅན། ཏེ་ནེ་ཁྱེར་ན་ཏེ་ན་ཙ་ན་ང་ཅ་ན་ཁུར་ར་ནོག་ཧ་ལེ། ཀ་སམ་ཁུར་རེ་ ང་ཏེ་རི་ཆོས་ག་ཟུག་ག་ཟུག་བ་ཏེ་ན་རང་རང་འོ་རེ་ཆོས་ཁུར་རེ་ཏེ་ནེ་ཀ་སམ་ཛད་ན་བ་ཧ། ཀེབ་ཊེན་བཀྲ་ཤིས་ཚེ་འཕེལ་ལེ། ཨོ་ནར་རི་ཀེབ་ཊེན་བཀྲ་ཤིས་ཚེ་འཕེལ་ལེ། དེ་རིང་ཉེ་རང་ཏེ་ནེ་ང་ཞའི་སི་ཊུ་ཌིའོ་ནང་སྐྱོད་དེ་ཨི་ཟུག་ཞལ་ཏ་ལྡེ་མོ་མོལ་ཅེས་པ་ཐུགས་རྗེ་ཆེ་ཞུ་ཨིན་ཀ་ས་ལེ། ཇུ་ལེ། ཐུགས་རྗེ་ཆེ།